ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ସମସ୍ତେ ମା ସମଲେଇର ଦୟାରୁ ବହୁତ ଭଲରେ ଥିବେ। ତ ସାଙ୍ଗମାନେ, ଆପଣମାନଙ୍କୁ ସମସ୍ତଙ୍କୁ ଜନ୍ମାଷ୍ଟମୀର ବହୁତ ସାରା ଶୁଭକାମନା, ଶୁଭେଚ୍ଛା। ଆଉ ଆଜି ହଉଛେ ଜନ୍ମାଷ୍ଟମୀ, ମାନେ ଶ୍ରୀକୃଷ୍ଣଙ୍କର ଜନ୍ମଦିନ। ତ ଜନ୍ମାଷ୍ଟମୀ ଆମେ ପାଲନ କର୍ମା, ଆଉ ମୁଇଁ ଜନ୍ମାଷ୍ଟମୀ ଉପାସ ବି କରସି। ତ ସାଙ୍ଗମାନେ, ଆସୁନ୍ ପୁରା ଭିଡ଼ିଓ ଦେଖମା। ଚ୍ୟାନେଲରେ କେହି ବି ଯଦି ନୂଆ ଅଛନ୍ ତ ସାଙ୍ଗମାନେ, ଲାଇକ୍, ସବସ୍କ୍ରାଇବ୍, ସେୟାର କରିବେ, ଆଉ ଭିଡ଼ିଓ ଭଲ ଲାଗଲେ ଜରୁର ଲାଇକ୍ଟେ କରି କରି ଯିବେ। ତ ଇହାଦେ ଟାଇମ୍ ହେଲାନ 7, ଆଉ ମୁଇଁ ପୂଜାର ଲାଗି ପୁରା ରେଡ଼ି ହେଇଗଲିନ। ତ ଘରେ ନୁ ଆମର ପୂଜା ପାଠ କରସୁଁ, ଆପଣମାନେ ଜାନିଥିବେ, ଦେଖିଥିବେ ବି ମୋର୍ ଭିଡ଼ିଓ ମାନେ। ତ କେନ୍ତା କାଣା ପୂଜା ପାଠ କରୁଛୁ, ସେଟା ବି ମୁଇଁ ଆପଣମାନଙ୍କୁ ପୁରା ଭିଡ଼ିଓ ଦେମି, ଆପଣମାନେ ଦେଖିବେ। ତ ଆସୁନ୍ ଭିଡ଼ିଓକେ ଦେଖମା, ବହୁତ ସାରା ଯାହା ବି ଅଛି ଏନ୍ଜୟ କର୍ମା, ଭଗବାନର ଦର୍ଶନ ବି ହେବା। ତ ଆଜି ବହୁତ ପବିତ୍ର ଦିନଟେ, ଆଉ ଶ୍ରୀକୃଷ୍ଣଙ୍କର ଜନ୍ମାଷ୍ଟମୀ ଯେନ୍ଟାକି ଆମର ଜନ୍ମଦିନ, ତାଙ୍କର ଉପାସଟା ନିଜେ ବି କରବାର୍ ଲାଗି ବହୁତ ଖୁସି ଲାଗ୍ସି ଆଉ ବହୁତ ଭଲ୍ ଲାଗ୍ସି। ତ ଯାଉଁ ଯିମା, ପୂଜା ପାଠ କେନ୍ତା ହଉଛେ କାଣା, ମୁଇଁ ସେ ସବୁ ଆପଣମାନଙ୍କୁ ଦେଖାମି। ଆଉ ଟାଇମ୍ ତ 7 ବଜିଗଲାନ, ସମସ୍ତେ ପୂଜା କରବାର୍ ଲାଗି ଆସିଗଲେନ। ତ ପୁରା ଭିଡ଼ିଓ ମୁଇଁ ଦେମି, ଆପଣମାନେ ଦେଖିବେ, ସ୍କିପ୍ ନା କରବେ, ମୂଲରୁ ଶେଷ ତକ ଟିକେ ଦେଖବାର୍ ଲାଗି ସାଙ୍ଗମାନେ ଚେଷ୍ଟା କରବେ, ଭିଡ଼ିଓକେ ପୁରା ଦେଖିବେ। ଦେଖୁନ୍, ସବୁ ପୂଜା ଖଞ୍ଜା ଆମେ ସଜେଇ କରି ରଖିଦେଲୁନ, ଆଉ ସବୁକେ କିନି ଗୁଟେ ଗୁଟେ ଜାଗାରେ ବାହାର କରାହେଇଛି। ତ ଦୀପ୍ ମାନେ ବି ସବୁ ସଜେଇ କରି ରଖା ହେଇଛେ ଦେଖୁନ୍, ଆଉ ଯାର୍ ଦୀପ୍ ମାନେ ସେ ଜାଲି କରି ଜାଗରକେ ବସେଇ ଦଉଛି। ତ ଇନୁ ଦୀପ୍ ମାନେ ବସେଇ ନେମା, ତାରପରେ ପୂଜା ପାଠ ଆଗକେ ଫେର୍ କର୍ମା। ତ ଇନୁ ଦୀପ୍ ମାନେ ବି ବାକି ମାନେ ବି ବସେଇ ନେସନ୍, ହେଲେ କିନି ଇଥର ନେକି ଆମେ ଚାର୍ ଜଣ୍ ନୁ ମାନେ ଲିଙ୍ଗ ତୁଲମୁ, ପୂଜା ପାଠ କର୍ମୁ। ବାକି ମାନେ ଫୁଲ୍ ଫୁଲା ଚଘାବେ, ହେଲେ ବି ମାନେ ସମସ୍ତଙ୍କର ରାଧା କୃଷ୍ଣ ମାନେ ଆଉଛେ ଇଥର, ତ ସେମାନେ ମାନେ ନାଇଁ ଚଲେ ତାହାକୁ ମାନଙ୍କୁ। ତ ଆମେ ମାନେ ସେଟା ପୂଜା ପାଠ କରୁଛୁଁ ବାକି ସବୁ। ଆଉ ଦେଖୁନ୍, ଆମର୍ ବାଭନ୍ କାକା ବି ବସିଛନ୍, ସେ ବି ବହି ବୁହା ଗାଏବେ। ଆଉ ତାକର୍ ଆଡ଼େ ବି ଆମେ ପୂଜା ପାଠ କରି ସାରଲୁନ। ଇନୁ ପୂଜା ସରଲା ପରେ ତେହରୁ ଆମେ ବହି ପୂଜା କରିକରି ପୂଜାକେ ଆରମ୍ଭ କର୍ମା। ଏ ନିନି, ନିନି ରେ, ହାଡ଼ି ଟିକେ ବତୁରେଇ ଦେ। ଗୁଆ ଟିକେ ଦିଅ, ଆରେ ଗୁଆ। ଗୁଆକେ ଦେଇଦିଅ, ଆରେ ହେନେ ବେଲ୍ ପତର୍ ସାତଟା ଦେ। ଆଉ ଦେଖୁନ୍, ଇଟା ବହି ଗୀତ୍ ଗାଏଲା ବେଲେ ଯେତେବେଲେ ବି କିନି ଶ୍ରୀକୃଷ୍ଣଙ୍କର ଜନ୍ମ ପଡ଼୍ସି, ତ ସେଇ ଟାଇମ୍ରେ ଏକା ମହାପ୍ରଭୁଙ୍କୁ ଆନିକରି ସେକା ଯାଏସି। କେଁ ହେଲୁ, କେଁ ହେଲୁ? ଆଉ ମହାପ୍ରଭୁଙ୍କୁ ଆନିକରି ସେକା ଯାଏସି। ତାର୍ ପରେ କିନି ସମସ୍ତେ ଇଟା ଦେଖୁନ୍ ଜଣେ ଜଣେ କରି ସେକଲିନ, ବାକି ମୁଇଁ ଇଟା ଲାଷ୍ଟକେ ନ ଇଟା ମୁଇଁ ଶ୍ରୀକୃଷ୍ଣଙ୍କୁ ସେକୁଛେଁ। ତାର୍ ପରେ ଇଟା ନେଇକେ ଇନୁ ଫୁଲ୍ ଫୁଲା ଚଘେଇ କରି ଦେଖୁନ୍ ନେଇକରି ଆମେ ଦୁଲିରେ ବସେଇଦେମା ଆଉ ଦୁଲି ବି ଝୁଲାମା। ତ ଦେଖୁନ୍, ଇଟା ହେଇଗଲା। ଆଉ ମୁଇଁ ତାଙ୍କୁ ନେଇକରି ଆମର୍ ଦୁଲିରେ ନେଇକେ ମୂର୍ତ୍ତିଟେ ବି ଆମେ ବସାସୁଁ ବାଲଗୋପାଲର। ତ ଥାଲିକେ ନେଇକରି ଯେନ ଅଛନ୍ ସେ ମୁଇଁ ରଖିଦଉଛେଁ ଦେଖୁନ୍। ଆଉ ଇଥର ଆମର୍ ଇନୁ ନେଇକେ ମହାପ୍ରଭୁ ନାଇଁ ଚୁରେ। ଆଗରର୍ ମୋର୍ ଭିଡିଓ ମାନେ ଦେଖିଥିବେ, ସବୁଥର ମହାପ୍ରଭୁ ଚୁରାସନ୍, ବାକି ଇଥର କେହି ଏନ୍ତା ନାଇଁ ଥାଇ ବେଲେ ନାଇଁ। ଇନ ନେଇକେ ଯେତ୍କି ଜନ୍ ବି ମହାପ୍ରଭୁ ଚୁରେଇଛନ୍, ଭଗବାନ ତାକର୍ ମନ୍ ଚିହ୍ନିକରି ସବୁ ମାନେ ତାର୍ ମାନେ ସେମାନେ ପାଇ ସାରିଛନ୍। ଆଉ ଗଲା ଥର ବି ଯିଏ ଚୁରେଇଥିଲା ସେ ତାଙ୍କର୍ ବି ଇଥର ହେବାର୍ ଅଛି। ତୋହର ମାୟାରେ ଜଗତ ତୁହି ହୋଇଲୁ ମହତ ମହତ ଆଦି ପଞ୍ଚଭୂତ ସୃଷ୍ଟି କରନ୍ତି ଆତଯାତ, କରନ୍ତି ହରନ୍ତି ଅନ୍ତକାଳେ ଜୀବ, ନାହିଁ ତାହାଙ୍କର ଯେ ସମ୍ଭବ। ବୁଦ୍ଧି ଲକ୍ଷଣ ଗୁଣ ଘେନି ତୋତେ ଚିନ୍ତଇ ଆତ୍ମଜ୍ଞାନୀ, କାହିଁ ଦେଖିବେ ଦେହବନ୍ତ ବାହାରେ ଭିତରେ ଅନନ୍ତ। ଜଗତ ତୋହଠାରୁ ଜାତ ପାଣିକି ପୁଣି କରୁ ଅନ୍ତ। ଜଗତ ଉପଜିଲା କାଳେ ଅରୁଣ ହେଲେ ଯୋଗ ବଳେ। ପାଳିଲେ ଜଳେ ସୂକ୍ଷ୍ମ ବର୍ଣ୍ଣ ସଂସାର ଧର୍ମ। ସଂସାର କୃଷ୍ଣ ରୂପ ବିହାର ମୋର କଳ୍ପ। ତୁ ହେଲୁ ମୋହ ଘରେ ଜାତ ଅଂଶେ ହୋଇଲୁ ଦେବନ୍ତ। ଜାଣିଲି ଯେତେକ ଅସୁର ନାଶ କରିଲୁ ମହୀଶ୍ୱର। କାଇ ମଙ୍ଗର ଫଟୋ। ହେଲା ରେ। ନୁହେଁ ହୁଏ, ନୁହେଁ ହୁଏ। ଚତୁର୍ଥ। ହେଲା। ଚାଉଲ୍ ପକା। ତଲକେ କରବୁ ତୋର୍ ହାତ୍। ତୁଇ ଛାଡ଼। ତୋର୍ ହାତ୍ ତଲକେ। ହଁ, ପୁରା ଆକାଶ। ଆର୍ ଚାଉଲ୍ ମାନେ ଧର। ସେ ଗୋଲ ଗୋଲ ପାଞ୍ଚ ଲାଗ ତ। ବୋଇଲେ ଚାଉଲ୍ ଧର, ଚକ। ସମସ୍ତଙ୍କର ଲାଗି ସେୟାର କର। ନେ ଦେଖ। ଗୀତ ଗାଲୁଛି ନା? ଏ ଆସ ରେ, କୃଷ୍ଣ ମହାପ୍ରଭୁ ମାନେ କାଁ କାଣା ଖାଇବ ଯେ। ଦେଇଦିଅ ମାଙ୍କୁ ପ୍ରସାଦ, କୃଷ୍ଣ ମହାପ୍ରଭୁ, ରାଧା କୃଷ୍ଣ। ଏ, ହେନ ଠିଆ ହେଲେ ଡାକି ଦେସନ୍। ଏ ସେ ବାବୁକେ ଡାକ। ଏ ବାବୁକେ ଡାକି ଆନ। ଏ ଆରେ ବାବୁ। ଠିଆ କରିବେ ରେ। ଇନ, ଇନ ଠିଆ। ନାଇଁ, ଇନ, ଇନ। ଇନ। ହଁ, ଇନ, ଇନ। ଗାଡ଼ି ଗୋଟେ, ଗାଡ଼ି ଗୋଟେ, ଠିଆ ଗୋଟେ। ତ ଫ୍ରେଣ୍ଡସ୍, ଆମର୍ ପୂଜା ପାଠ ସରଲା ଆଉ ବହୁତ ଭଲସେ ହେଲା ପୂଜା ପାଠ, ବହୁତ ବଢ଼ିଆ ହେଲା। ହେଲେ କାଁ କରବି, ମୋର୍ କୃଷ୍ଣା କହ୍ନେଇଆ ବିଲକୁଲ ବି ନା ମାନବାର୍, ବହୁତ ଦୁଷ୍ଟାମି କରୁଛେ। ମୁଇଁ ପୂଜା କରତେ କରତେ ଏତେ ଉତ୍ପାତ ହଉଥିଲା ଯେ ନା କହନ। ଆଉ ଆପଣମାନେ ଭିଡ଼ିଓରେ ବି ଦେଖିଥିବେ, ଛୁଆମାନେ କେତେ ଉତ୍ପାତ ହଉଥିଲେ, କୃଷ୍ଣ ଦୁଲି ଝୁଲଉଥିଲେ। ଆଉ ଆମେ ତ ଏନୁ ଛୁଆମାନଙ୍କୁ କୃଷ୍ଣ ଆଉ ରାଧା ବାହାର କରାସୁଁ ଆଉ ସମସ୍ତଙ୍କୁ ଲଡୁ ଖୁଆସୁଁ, ମିଠା ମୁଠି ଯାହା ବି କିଛି ପ୍ରସାଦ ସବୁ ଦିଆହେସି। ଆଉ ଟାଇମ୍ ହେଲାନ ଇହାଦେ 10। ପୂଜା ପାଠ ସାରତେ ସାରତେ ସବୁ ଫିର୍ ସଖଲା ବଟଲା କରବ, ଆଉ ନିଜର ଘରେ ତ ନିଜେ ତ ସଖଲା ବଟଲା କରବ, ସଜାସୁଜି ବି କରବ। ତ ସମସ୍ତେ ଗଲେ ଆଉ ତାରପରେ ସବୁ ପୂଜା ସଖିଲନୁ, ପୁରା ଟାଇମ୍ ଇହାଦେ 10 ବଜଲାନ। ଆଉ ବାବୁ ତ ମହାରାଜ ଖାଇକରି ସେ ତାକର୍ ନିନ୍ଦ ବି ପଡ଼ିଗଲାନ। ବାକି କାହାରିର୍ କଥା ବି ଚିନ୍ତା କରବାର୍ ନାଇଁନ। ଏନି ଟାଇମ୍ ମୋବାଇଲ୍ ଦେଖ, ମୋବାଇଲ୍ ନ ଫୁରସତ୍ ମିଲଲେ ଶୁଅ। ଯିଏ ଜାଣା ହେଲେ କି ନାଇଁ ହେଲେ, ଯିଏ ଖାଇଲେ କି ନାଇଁ ପିଇଲେ, ବାକି ତାକର୍ କିଛି ବି ଚିନ୍ତା ନାଇଁ ଥାଏ। କଥା ପଦେ କହିଲେ ପୁରା ରିସ୍ମିନ ଟର୍ କରୁଥିସନ୍। ଆଉ କହେମି ଆପଣମାନକେ, ଉପାସ କଲା ଦିନ ହଜବେଣ୍ଡର ବୁରାଇ କରୁଛନ୍ ବୋଲବେ, ତ କହେବାର୍ ବି ନାଇଁନ। ଯେତ୍କି ବି କହିଲି ବହୁତ କହିଦେଲିନ ଆପଣମାନକୁ। ଆଉ ଦେଖୁନ୍, ଦୁଇ ଛୁଆ କେଚେର୍ କେଚେର୍ କରୁଛନ୍। ମୁଇଁ ଇହାଦେ ଗୁରସ୍ ଟିକେ ଫୁଟେଇଛେଁ ଆଉ ପ୍ରସାଦ ବି ଟିକେ ଇହାଦେ, ମାନେ ଯେନ୍ ପ୍ରସାଦ ଲଗେଇଥିଲୁ ସେ ଭୋଗ ଟିକେ ଖାଇଲି। ଆଉ ଛୁଆମାନେ ବି ଗୁରସ୍ ପିଇମୁ ବୋଲୁଛନ୍। ଆଉ ଗୁରସ୍ ବି ଇହାଦେ ମୁଇଁ ବି ଟିକେ ପିଇମି, ଶୁଇମି। ମତେ ବି କିଛି ନା ଖାଇବାର୍ ତେଲ୍ ବେଲେ କିନି ଉପାସର ଲାଗି ଭଲ୍ ଟିକେ ନା ଲାଗବାର୍। ମାନେ ଛୁଆମାନଙ୍କର ହେଲା ପରେ ନ ଏବେ ନା ମୁଇଁ ଉପାସ କଲେ କିନି ରାତିରେ ଟିକେ ମୁଇଁ କିଛି ଯଦି ଗୁରସ୍ କି ଫଲମୂଲ୍ ଟିକେ ନା ଖାଇଲେ କିନି ଭଲ୍ ନାଇଁ ଲାଗେ, ମତେ ବି ଝୁମରା ବି ନାଇଁ ଲାଗେ। ଆଉ ଉପାସ କଲା ଦିନ ହେନ୍ତି ବି ଝୁମରା ନାଇଁ ଲାଗେ। ଓ ବେଟା, ଶୁଇମା। ଆଉ ସେ ଗୁରସ୍ ଯେନ୍ ବସେଇଛୁ, ବନ୍ଦ ନା କର। ହଁ, ଶୁଇମା। ଆଉ ବଡ଼ ବାବୁ ଆସିକରି ସେ ମୋବାଇଲ୍ ଦେଖୁଛେ। ତ ଆଶା ଯେ ସାଙ୍ଗମାନେ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛି, ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ଆଉ ଦେଖା ହେମା ଫିର୍ ଗୁଟେ ନୂଆ ଫ୍ରେଶ୍ ଭ୍ଲଗ୍‌ରେ। ଗୁଡ୍ ନାଇଟ୍, ଗୁଡ୍ ନାଇଟ୍ କହିଦେ। ଗୁଡ୍ ନାଇଟ୍, ଟାଟା।